ମୋର ସୁନ୍ଦରା ସୁନ୍ଦରୀ ଫଲୋଅର୍ସ ମାନେ, ମୁଇଁ ଆପଣମାନଙ୍କର ସମ୍ବଲପୁରିଆ ଟେଡି ବ୍ଲଗର। ତ ମୁଇଁ ଆଜି ଆସିଯାଇଛେ ଜୁନାଗଡ଼ ମହୋତ୍ସବ 2026ରେ ଜୁନାଗଡ଼କେ। ତ ଆପଣମାନେ ବି ଡେରି ନାଇଁ କରନ୍, ଆର୍ ଦେଖବା ଲାଗି ପଲେଇ ଆସବେ 3, 4, 5 ତାରିଖ। ତ ଇନର କମିଟି ମାନଙ୍କ ସାଙ୍ଗେ ଟିକେ କଥା ହେମା, ଚାଲ। ଜୁନାଗଡ଼ ମହୋତ୍ସବ ବର୍ତ୍ତମାନ ଶେଷ ପର୍ଯ୍ୟାୟରେ ଆସିକରି ପହଞ୍ଚିଲା ନା। ଆସନ୍ତା 3, 4, 5, 3 ଦିନ ଧରି ମା ଲଙ୍କେଶ୍ୱରୀଙ୍କର ଆଶୀର୍ବାଦରୁ ତାଙ୍କର ଏ ମଞ୍ଚଟା ଦୁଲକବା, ବିଭିନ୍ନ ପ୍ରକାର ସାଂସ୍କୃତିକ କାର୍ଯ୍ୟକ୍ରମ ହେବା। 4 ତାରିଖରେ ଆସୁଛନ୍ ପଦ୍ମିନୀ ଦୌରା, 5 ତାରିଖରେ ଆସୁଛନ୍ ଉମାକାନ୍ତ ବାରିକ, 3 ତାରିଖରେ ବି ଆମର ବରଗଡ଼, ସମ୍ବଲପୁର, ଟିଟଲାଗଡ଼ ଆଉ ଲୋକାଲ ଆର୍ଟିଷ୍ଟ ମାନଙ୍କର ଗୋଟେ ଖଚାଖଚ ପ୍ରୋଗ୍ରାମ ହେବା। ଏକଦମ ସୁନ୍ଦର ଭାବରେ ମୀନା ବଜାର ଆସିକରି ବସି ସାରିଲା ନା, ଷ୍ଟଲ୍ 50ଟା ଖଣ୍ଡେ ତିଆରି ହେଇ ସାରିଲା ନା, ଷ୍ଟେଜ୍ ବନା ଜୋରସୋର ଚାଲିଛେ। ଆର୍ ଆମେ ସମସ୍ତେ ଇନେ ବସିକରି ଅଫିସ କାମ କରୁଛୁ। ଏକଦମ ସୁନ୍ଦର ଭାବରେ ହେବା। ମୁଇଁ ସମସ୍ତଙ୍କୁ ଅନୁରୋଧ କରବି, ସମସ୍ତେ ଆସିକରି ଇଟା ଉପଭୋଗ କରନ୍ ଇ ମହୋତ୍ସବଟାକେ ଏବଂ ଜୁନାଗଡ଼ର 6 କୋଡ଼ି ବନ୍ଧ 9 କୋଡ଼ି ଚଉଟାର ସହରର ଯେନ୍ ଗୋଟେ କୀର୍ତ୍ତିମାନ ସ୍ଥିତି ଅଛେ, ତାକେ ଆପଣମାନେ ଆସିକରି ଦେଖନ୍ ଭରପୁର ଭାବରେ। ତ ଦର୍ଶକ ବନ୍ଧୁ, ଇନର ପ୍ରଶାସନ ଯାହା କହିଲେ, ତ ସେ ହିସାବେ କାମ ଚାଲିଛେ। ତ ଡେକୋରେସନ ବି ଭଲ ହିସାବେ ସଜେଇଛନ୍, ମା ଲଙ୍କେଶ୍ୱରୀ ମଣ୍ଡପ ତିଆରି କରିଛନ୍। ତ ଆପଣମାନେ ବି ଡେରି ନି କରନ୍, ତ ଆସନ୍ ଦେଖବା ଲାଗି 3, 4, 5 ତାରିଖ। ତ ଆସନ୍, ମୁଇଁ ଟିକେ ଦେଖଉଛେ ଆପଣମାନକେ କେନ୍ତା ଡେକୋରେସନ କରିଛନ୍। ତ ମୁଇଁ ବି ଆଗକେ ଟିକେ ଫିଲ୍ଡ ଆଡ଼େ ଟିକେ ବୁଲାବୁଲି ଟିକେ କରିଦେସି। ସେ ସଙ୍ଗେ ମୋର କେତେଟା ଫ୍ୟାନ୍ସ ମାନେ ମୋର ସଙ୍ଗେ ଭେଟବା ଲାଗି ଆସନ୍ ପଲେଇ, ତ ମୁଇଁ ସେମାନଙ୍କ ଟିକେ ଯାଏସି, ତାଙ୍କର ସଙ୍ଗେ ଟିକେ କଥା ହେଇଯାଏସି। ତ ଦେଖି ଦେଖ, ଚାଲ। ଆସ ଆଡ଼େ। ଆସ। ଲାଜେ ନାଇଁ। ତ ଫ୍ରେଣ୍ଡସ୍, ଇନୁ ମୁଇଁ ଟିକେ ଆଉ ଗୋଟେ ଆମର ବ୍ଲଗର ଭାଇକେ ଭେଟି ଦେସି, ତ ସେମାନେ କାଣା କହେବେ, ତାକର ମୁହଁରୁ କାଣା ଶୁନମା। ତ ଫ୍ରେଣ୍ଡସ୍, ସେମାନେ ବି ପଲେଇ ଆଇଛନ୍ ଭିଡିଓ ବନାବା ଲାଗି। ତ ସେମାନେ ଦେଖିକରି ଖୁସି ହେଇଯାଏସନ୍, ମତେ ବି ଟିକେ ଖୁସି ଲାଗ୍ସି। ତ ସେମାନେ କାଣା କହେବେ, ଦୁଇ ପଦ ଟିକେ ଶୁନି ନିଅ। ତ ଫ୍ରେଣ୍ଡସ୍, ଆମେ ଭେଟି ଗଲୁ ଆଉ ଗୋଟେ ବ୍ଲଗର ଭାଇକେ। ତ ଦେଖି ପାରୁଥିବ, ସେମାନେ ତାର ମୋବାଇଲରେ ଟିକେ ବିଜି ଅଛନ୍। ଏବେ ଦୁଇ ପଦ ଟିକେ ବାଇଟ୍ ଦେଇଦେବେ, ତ ଶୁଣ କାଁ ବୋଲୁଛନ୍ ସେମାନେ। ଯାହା ବି ତ ଗାଇସ୍, ନାଇଁ ଭୁଲବ, ଯେନ୍ତା କି ଆମର ଜୁନାଗଡ଼ ମହୋତ୍ସବ ହଉଛି ଏଥର ଫେବୃଆରୀ ମାସ 3, 4, 5 ତାରିଖ ଦିନ ଆସବାଟା ନାଇଁ ଭୁଲବ। ସବୁ ଲୋକ ଆସବେ, ଆମେ ବି ଆସମା, ଟେଡି ଭାଇ ଆସବେ, ଆର୍ ଆମର ଯେନ୍ତା କି ଆମର ଉମା ଦାଦା ବି ଆସବେ। 5 ତାରିଖ ଦିନ ନାଇଁ ଭୁଲବ, ଆମର ଉମା ଦାଦା ଆସବେ, ତ ଫୁଲ୍ ଧମାକା ହେବା, ମସ୍ତି ହେବା। ଆର୍ ଭିଡିଓକେ କଣ୍ଟିନ୍ୟୁ ଦେଖନ୍, ଫୁଲ୍ ମସ୍ତି କର୍ମା। ତ ଫ୍ରେଣ୍ଡସ୍, ଆପଣମାନେ ତ ଜାଣିଛ ଉମା ଫ୍ୟାନ୍ କେନ୍ତା, ଉମା କ୍ରେଜ୍ କେନ୍ତା ହେସି। ତ ଭିଡିଓକେ ଏନ୍ତା ସେୟାର କର, ତ ଯେହେତୁ ଉମା ଦାଦା ପାଖକେ ବି ଟିକେ ଯାଉ, ତ ଜାନି ପାରବେ ଯେ ଉମା ଫ୍ୟାନ୍ ଜୁନାଗଡ଼ରେ ବି କେନ୍ତା, କଳାହାଣ୍ଡିରେ ବି କେନ୍ତା ଅଛନ୍ ବୋଲି। ତ ଫ୍ରେଣ୍ଡସ୍, ଆମର ଭିଡିଓକେ ଏତ୍କି ସେୟାର କର, ଏତ୍କି ସେୟାର କର ଯେ ପୁରା କଳାହାଣ୍ଡି କୋନା କୋନା ଭିତରେ ପହଞ୍ଚି ଯାଉ। ତ ଡେରି ନାଇଁ କରନ୍, ଆଉ 3, 4, 5 ତାରିଖ ମନେ ରଖିଛନ୍। ତ ଏଇ ଯେନ୍ ସୁଯୋଗ ଅଛେ, ସୁଯୋଗକେ ହାତଛଡ଼ା ନାଇଁ କରନ୍। ଆଉ ଏଟାକେ ଦେଖବା ଲାଗି ମୁଇଁ ବି ଆଇବି, ଆର୍ ଫୁଲ୍ ମସ୍ତି କର୍ମା, ମୌଜ କର୍ମା, ପୁରା ଏଣ୍ଟରଟେନମେଣ୍ଟ ଏନ୍ଜୟ କର୍ମା। ତ ଫ୍ରେଣ୍ଡସ୍, ଆସ ଆଉ ଟିକେ ଭିଉ ଦେଖେଇ ଦିଅ, ଦେଖେଇ ଦଉଛେ, ଆପଣମାନେ ଟିକେ ଦେଖିନିଅ। ଓଲେଲେ ଓଲେଲେ ଲେଲେ, ବୟସ ଅଛି ଅୟସ କର, ବୟସ ଅଛି ଅୟସ କର। ଝୁଲ ରେ ହାତୀ ଝୁଲ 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 ଝୁଲ। ଲିମ୍ବ ଲିମ୍ବ।